ትረይም ወቀሮም እንደጋኩም ቴሌቪዝዮን ኤርትርያ ትታብዕ ለህሌኩም ሓይሳም ወሓይሳት መጣበላትና፣ አሰላሙ ዓለይኩም። ምን ኢለ እንዳትሌና እግል ዮም ምሴት ዱሉይ ለህለ አክባር እንቀድሙልኩም። አክባር ለቀርብልኩም መሐመድ ጅማ መሐመድ ዑመር አና። ካሰልፍ አባይ ርእሱ። እት ላጌን ምዴርየት ጋላ ነፍሒ 583 ዋጅቦም ለአትመመው አንፋር አራዲ ጤሳ ነስአው። ሸባባት ወደረሳ ዲብ ዳፍዖት ጀራይም ወአክላቅ ፈሀሞም እግል ወቀሎት ለሰደ መሓደረት ተህየበት። የ62,000 ዶላር እግል ረዘቀው ሰንዱቅ አማነት ሸሃዳ ተህየባ። አፍጋኒስታን ምን ህጁም ለሐልፈ ሳምን እንዴ ተሐሰወሰ ዮም ሐዲስ ህጁም እርሃብ ጀራታ። ወዚር ካርጅየት ፈረንሳ ሐቆ ፈጊር ብሪጣንያ እትጃህ ቀራር ማሎም እግል ልድለው ጃፓን ትወሰ። ህድግ ሰላም ሶርያ አዜማ ምን አስታና ወቬና አስክ ሶቺ ጌሳ። እት እዳረት ደዋይሕ ላጌን ምዴርየት ጋላ ነፍሒ ሰነት 2014 ውዛረት አርድ ማይ ወአድዋር እብ አሳስ ለፋግረ መምርሕ 211 አዋልድ አንሳት ለልትረከባቶም 583 ዋጅቦም ለአትመመው አንፋር አራዲ ጤሳ ተህይበው። እተ ዲብ ዮም 28 ጃንዋሪ ለጋጥ ዐደት ሙዲር ምዴርየት ጋላ ነፍሒ አሰይድ መሓሪ ዮሐንስ ዲባ አስመዐ ከሊመት ኦሮ ኦሮ ዋጅቦም እትሙማም እት እንቶም እብ ሰበብ ሪም አካን ወብዕድ መሰምስ ለኢሐድረው ክምሰልሁመ ወሳይቆም እንዴ አርትዐው ለኢቀርበው ውላድ ለዐድ ክምሰል ሀለው ዲብ ሸሬሕ ኩሉ ድለ ምኖም ለልትጠለብ እንዴ አትመመው ዲበ ቀርቦ ዲብ ወክድ ሐቆም ክም ረክበ አከደ። ውላድ ለዐድ ዲብ ሀበው ረአዩ በርናምጅ ወዘዖት አራዲ ጤሳ ምን አንበታ ለሰማቶም ፈርሐ ሸርሐው። ተሐልፈ ሳምን ዲብ ዐዶታት እምበይቶ ወዐዶም ዘማት አራዲ ጤሳ ክምሰል ተህየበ ልትፈቀድ። ኢናይ ከሕዝየት ወዋድቅ እንቱ ለትረከበ ዐፍሽ እብ ገበይ ፖሊስ ልግበእ ወብዕድ ዲብ ሰብኡ ዲብ ለአቀብል ሕሹም ሰዋልፍ ምጅተመዕነ ለለርኤ ክምሰልቱ ረአዮም ለሀበው ሸባባት ሸርሐው። ህቶም እለ አራእ እሊ ለሀበው ዲብ ተቃሪር ወራታት ፖሊስ ኤረትርያ ናይ ሰነት 2017 ለሸርሐ ዋድቅ ዲእንቱ ለትረከበ 3,500,000 ናቅፋ ለልትዋገም ሰላዲ ወዐፍሽ ለትፈናጠ ዐማር ለልትረከቦ መዋጥኒን እግል ፖሊስ ሐቆለ ሰለመው ዲብ ሰብኡ ክምሰል አቅበለ ለትወዴ ሐብሬ አሳስ ሐቆለ ወደው ቱ። መንበሮ ምጅተመዕነ ዲብ ዋሴዕ ለዘት መንበሮ እንዴ ኢትገብእ ዲብ አሳስያይ ሰዋልፍ ለአተርገዘተ ለቤለው ሸባባት እግል ፈታ ወረሐመት አውለውየት ሂበት ዲብ ውሕደት እጅትማዕየት ሰዳይት ወአማነት ክምሰልሁመ ኢናይከ ሕዝየት ወለእብ ዋድሕ ለትትርኤ ዕላመት ክምሰል ተ አፍሀመው። እብ ፍንቱይ አጀኒት ዲብ እሊ ውዳይ ስን እብ ብዝሒ ዲብ ሻርኮ ዲብ ትርኤ ደሚር ለረይሕ ክምሰልቱ ለሸርሐ ወሃይበት ረአይ ሸባባት እለ ህዬ ለሕሙስ ሰዋልፍ ለለአደምን ክምሰልቱ አከደው። ዘመን ወዐውለመት ምስል ኩሉ አሆታይ ጀዋንቡ እግል ሰዋልፍ ወዓዳት ምጅተማዕ እብ ናይ ብዕድ ፍክር ወመካይድ ለለሐምርግ ኬልም ጀዋንብ ክምሰልቡ ለሸርሐው ለሸባባት ዓይለት እብ ዓመት ዋልዴን ህዬ እብ ፍንቱይ አጀኒቶም ዲበ ልትነፈዖ እብ ፍገሪት ቴክኖሎጂ ድጉጋም እግል ልግበኦ አትፋቀደው። እት ምዴርየት ሰንዓፈ ዶር ሸባባት እብ ዓመት ደረሰ እብ ፍንቱይ ዲብ ዳፍዖት ጀራይም ወአክላቅ እግል ወቀሎት ለሰደ መሓደረት ተህየበት። ለእግል ደረሰ ምግባይት ወካልኣይት ደረጀት ለተህየበት መሓደረት ዲብ ቃኑን ለቦም ተ ፈዛዐት እንዴ ትወቀለት ሰላም ወመስኩበት ምጅተመዖም እግል አድመኖት ለአመመ ክምሰልተ ቃይድ መርከዝ ፖሊስ ናይለ ምዴርየት ትሌንቴ አሜናይ ዘውዴ ሸርሐ። ለመሓደረት ዶር ሸባባት ዲብ ዳፍዖት ጀራይም ወብቆት መፍሁም ጀራይም መደኒ ወጅናኢ ክምሰልሁመ መደረት ጀራይም ወአክላቅ ዲበ ልብል አርእስ ለረከዘ ዐለ። ሐሸሞት ሕድ፣ አክላቅያት ራቴዕ ወሐሸሞት ቃኑን ገሌ ምነ ሕሹም ሰዋልፍ ሸዕብ ኤረትርያ ክምሰልቱ ለሸርሐ ትሌንቴ አመናይ፣ እት ግም ሸባባት እግል ዐደዮቱ ናይ ክል ነፈር ምጅተማዕ መስኡልየት ክምሰልተ ዲብ ሸሬሕ ሸባባትመ እብ ተረቶም አህምየት ናይለ ልትሀየብ መሓደራት እንዴ ፈሀመው መሻረከቶም እግል ለአዚዶ ትፋነ። ደረሰ ምን ወለፍ እኩይ ወኢቃኑንያይ መዋዲት ምኑ እንዴ ትጀመለው ዓፍየቶም እግል ለአድምኖ መሰል ሰኒ ዲብ መዋዲት ሕሙድ እግል ልግበኦ ለአትፋቀደ ትሌንቴ አመናይ ዲብ ድራሰቶም መጃገረት እንዴ ገብአው ሙስተቅበሎም እግል ለአድምኖ አትፋቀደ። ምሸርከት እብ ተረቶም ፈዛዐት ወቀሎት ምህም ሰበት ቱ፣ ክእኒ ለመስል መሓደራት አተላላይ እግል ለህሌ እግሉ ዲብ መዲነት ሰንዓፈ ደረሰ እብ ብዝሒ ለልትሐረኮ እቡ ጽርግያታት አሻይር ትራፊክ እግል ልግበእ ድዩ መንገፎ ሙሳፍሪን እግል አከዶት ዓፍየት መካይን እብ ትሉሉይ እግል ልትርኤ ዲብ መዋሰላት ዝያድ ሰላዲ ለለዳፍዖ ወምን ቅያስ ወለዐል ለልጽዕኖ ሰዋጌን መካይን መራቀበት እግል ትግበእ ዶም ለልብል አራእ ወብዕድ ቀደመ። እት አቅሊም ምግብ እት ፖሊስ ወኢሚግሬሽን ለአሻቅያ 400 አዋልድ አንሳት ዲብ ቃኑን ለበንቱ ፋም እግል ዓብዮት መሓደረት ተህበ። እተ እብ ቦርዶ ውዛረት ማሕበር ወጠን አዋልድ አንሳት ኤረትርያ ለትነዘመት መሓደረት ምኤምራይ ቃኑን አሰይድ ሳሙኤል ገብረብርሃን ቃኑን ዲብ ኦሮ ምጅተማዕ አሳስ ናይ ኩሉ ክምሰልቱ፣ የአመሮት ቃኑን ህዬ ቀሊል ክምሰል ኢኮን ዲብ ሸሬሕ እግል ወጠንያይ ቃኑን ለከስስ ተውዴሕ ፋይሕ ሀበ። ምሸርከት ዲብ በሀበው ረአይ ክእኒ ለትመስል መሓደረት ምስል አምዕላይ መናበረተን ሰበት ትጻበጥ አህምየተ ዛይደት ክምሰልተ ዲብ ሸሬሕ አተላላይ እግል ለህሌ እግለ ወእብ ክል ደረጀት እግል ቲዚድ ፋነ። ርኢሰት ቦርድ ውዛረት ማሕበር ወጠን አዋልድ አንሳት ኤረትርያ ሰይደ አለም በርሀ ዲብ አስመዐተ ከሊመት አህምየት ናይለ መሓደረት ሐቆለ ሸርሐት ሕድ ለሸቤ መሓደራት እግል ነዘሞት ክምሰል ልሸቄ እግሉ ሸርሐት። 62,316 ዶላር እግል ረዘቆ ሰንዱቅ አማነት ሸውሀዳ ክምሰል ተሀይባ ምን ውዛረት አዕማል ወረዓየት እጅትማዕየት ለትረከበት ሐብሬ ተአመረት። ምነ ተሀይባ ማል ለ36,539 ዶላር ዲብ ድወል ስካንዲኔቭያ ለነብሮ መዋጥኒን ለአትፋገረው ዲብ ገብእ፣ ማሕበር ኤረትርዪን ዲብ ኦርቢሩ፣ ሲካራ ወሞታላ፣ ጃልየት ኤረትርዪን ዲብ ግብለት ሽዌደን፣ ኤረትርዪን ስካን አልሙህለት፣ መጅሙዐት አማነት ሸውሀዳ ኡፕሳላ፣ መዳፍዓት ዮንሽፒን ወአናቢ፣ ኤረትርዪን ሕሱራም ዲብ ዶንሽ ኖርወይ ወብዕድ አፍራድ ቶም። 25,776 ዶላር ህዬ ልጅነት ረዓየት ሸውሀዳ ቶሮንቶ፣ ሬፍዓት ዓይለት ሸውሀዳ ኤድመንተን፣ ልጅነት አዕያድ መዲነት ዊኒፔግ፣ ሕሱራም ኤረትርዪን ምስል አንፋር ጀብሀት ሸዕብየት እግል ዲሞቅራጥየት ወዐዳለት መዳይን ኪሽነር፣ ዋተርሉ ወጋልፍ እተ ክምሰልሁመ ልጅነት አዕያድ መዲነት ለንደን ካናዳ ወብዕድ አፍራድ ለትበረዐው ቱ። ሓይሳም ወሓይሳት መጣብለትና ለእግል ትታብዑ ለዐልኩም አክባር ዐድ ቱ፣ ሐቆለ ሐጫር መትዐደይት አክባር ካርጅ መታብዐትኩም እንስኤ። እብ ድግማን መርሐባ ብኩም። ዕልብ አረይ ናይላ ዲብ ዮም 27 ጃንዋሪ ዲብ ካቡል ዓሲመት አፍጋኒስታን ለጀረ ህጁም ቅንብለት ዲብ 103 ክምሰል ዜዳ ዲበ ልሸራሕ ዲብ ለሀለ ወቅት፣ ዮም 29 ጃንዋሪ እበ ገአ እብ አስለሐ ከፊፍ ወቀናብል ለተለ ህጁም ምን ልውሕድ 11 አንፋር ዴሽ ሕኩመት ክምሰል ቀተለው ዔማታት አክባር ምን ካቡል ሐበረያ። ዕልብ ሕኩራም ናይለ አወላይ ህጁም ዲብ ዝያድ 230 ልትወቀል ዲብ ሀለ፣ እብሊ ካልኣይ ህዬ ዝያድ 10 ክምሰል ተሓከረው ውዛረት ዳክልየት አፍጋኒስታን ዲብ አፍገረቱ ሸርሕ ሐበረት። እሊ ዮም ለጀረ ህጁም እብ ሐምስ አንፋር ዳዕሽ ክምሰል ገብአ ለሐበረው ቃደት ዴሽ አፍጋኒስታን፣ አርበዕ ምነ ስልሓም ዲበ ጀረ መትባዳል ዘብጥ ልትቀተሎ ዲብ ህለው፣ ኦሮ ዲብ ሐንቲ ቀይድ ክምሰል አታመ ወድሐው። እት አፍጋኒስታን 20 ሐሽምት እርሃብ ክምሰል ሀለው ለሐበረት ውዛረት ድፋዕ አፍጋኒስታን፣ ድዶም ለገብእ ዐመልያት ዐስከርየት ዘይድ ክምሰል ሀላ፣ እሊ ገብእ ለሀለ ህጁማት ህዬ ተአምርተ ናዩ ክምሰል ቱ አትሸሬሕ። እርሃብይን ሐሽምት ጣልባን ወዳዕሽ ምን ሄለል እሊ ወሬሕ እንደ አንበተው ህጁማቶም ለአዘይዶ ክምሰል ሀለውመ ልትሀደግ። ወዚር ካርጅየት ፈረንሳ ጂን የቭ ሊዶሃ፣ ብሪጣንያ ዕዱ እትሓድ አውሮፓ ጋብአት ሰበት ይህሌት፣ ውላድ ጃፓን ሰብ ሩከስ ወመአሰሳት ዲብ ቀራር እንዴ በጽሐው ምስዳር ሻፍገት እግል ልንሰኦ ትላከ። ለወዚር ፈረንሲ እሊ ሸርሕ እሊ ለህይብ ለሀላ፣ ዲብ ዮም 29 ጃንዋሪ ዲብ መዲነት ቶክዮ ጃፓን ምስል ወዚር ሺንዞ አቤ ወብዕዳም ውቁላም ሰብ ሰልጠት ናይለ ዐድ ሐቆለ ወደዩ ህድግ ቱ። ምስል ሰብ ሰልጠት ጃፓን እተ ወደዩ ህድግ ለወዚር ዐዱ ለሀላ እላ ናይ እስትስማር አብካት ክምሰልሁመ ምስል ጃፓን እግል ልግባእ ለትትሐዜ ለሀለ ሸራከት ትጃረት ወእቅትሳድ እበ ከስስ ክምሰል ሀድጋመ ተሀደገ። ፈረንሳ አካን ብሪጣንያ እንዴ በደለት መርከዝ ተባድል ማልየት እትሓድ አውሮፓ እግል ትግባእ ጅህድ ወዴ ክምሰል ህሌት ለሐበረው ተቃሪር፣ ዝያረት ወዚር ካርጅየት ፈረንሳ ዲብ ጃፓን አግዳ እብ ክሱስ ጠብዕያት እግል ልግባእ ክምሰልቱመ መተቅብለት ለሀድጎ። ብሪጣንያ ዲብ ማርስ ሰነት 2019 ምን ዕድውየት እትሓድ አውሮፓ እግል ትፍገር ክምሰልቱ ልትአመር። ሩስያ፣ ትርክ ወኢራን ለነዘመየ ህድግ ሰላም ሱርያ ዲብ ዮም 29 ጃንዋሪ ዲብ ሩስያ መዲነት ሱትሺ ትከሰተ። እሊ እግል ክል ዓመት ለለአተላሌ ህድግ ገሌ ሐሽመት መዓረደት ሱርያ ክምሰል ኢሻርኮ ዲብ ልትሸረሕ ምንመ ሀላ፣ ሩስያ ላኪን ናይ ገሌ ጀሃት ዲብ ፍገሪት ናይለ ወዐላ ተእሲር እግል ሊደያ ክምሰል ኢቀድራ ምሕብርት ህሌት። ሰልሲተን ለድወል እሊ ህድግ እሊ ምነ እብ መነዘመት ምጅለስ ቅራን እንዴ ትነዘመ ገብእ ለጸንሐ ወለትሰሜት ፍገሪት ለኢትረከበት ምኑ ሕድ ለሸብህ መናሰባት ለሔሰ ፍሬ እግል ልትረከብ ምኑ ክምሰል ቀድር ለበን ተሰእየ ሸርሐ ሀለ። ሩስያ፣ ትርክ ወኢራን ቀደም እለ ለነዘማዩ ዲብ ካዛክስታን መዲነት አስታና ለገአ ህድግ እት ሱርያ ምን ሐርብ ሑር ላቱ ድዋራት እግል አሰሶት ክምሰል ሰዳማ ተቃሪር ሸርሖ። እዳረት ዋሽንግቶን እብ ቅድየት ዩክረይን ዲብ ረአስ ሩስያ ቅሩር ለሀላ መኔዕ እግል አጥራያም ትጠባጠብ ክምሰል ህሌት መክተብ ክሬምሊን ዲብ ዮም 29 ጃንዋሪ ዲብ አፍገረዩ ሸርሕ ሐበረ። አሜሪካ ለምስዳር አጥራያም እበ ከስስ ሸርሕ እግል ተአፍግር ትዳሌ ክምሰል ህሌት ለሸርሐ ለመክተብ ለምስዳር እግል ዐላቀት ክልኢተን ለድወል ዲብ ብቆት ለትከረ ክምሰልታመ ሐዘረ። እግደ ሀደፍ አጥራያም ናይለ መኔዕ እግለ ዲበ መጽእ ወርሕ ማርስ ለገብእ ሕርያን እግል አንቀፎት ክምሰልቱመ ሕኩመት ሩስያ ሸኬ። ዕላቀት አሜሪካ ወሩስያ እብ ቅድየት ዩክረይን፣ ሱርያ ወብዕድ ሕምርግት ክምሰል ህሌትመ ተቃሪር ለአክዶ። ሓይሳም ወሓይሳት መጣበለትና እግል ዮም ምሴ ዱሉይ ለዐለ አክባር ዴለ ታማ። ሰላመት ንትረኤ።